ܚܙܝܢ̈ܐ ܡܘܚܒ̈ܐ، ܐܝܬܠܢ ܚܕ ܚܒܪܐ ܡܦܫܡܢܐ ܩܐ ܐܘܡܬܢ ܐܫܘܪܝܬܐ. ܫܘܢܝ ܠܗ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ ܐܠ ܚܝ̈ܐ ܐܒܕܝܢܝ̈ܐ ܡܠܦܘܢܘ، ܡܠܦܢܐ، ܡܚܘܪܐ، ܟܬܒܐ، ܥܒܘܕܐ ܕܐܘܡܬܢ ܐܫܘܪܝܬܐ، ܡܘܢܝܚܐ ܕܢܝܢܘܣ ܐܗܘ، ܓܘ ܡܕܝܢܬܐ ܕܠܘܣ ܐܢܓܠܘܣ، ܟܠܝܦܘܪܢܝܐ. ܒܪܝܐ ܝܠܗ ܡܘܢܝܚܐ ܕܢܝܢܘܣ ܐܗܘ ܓܘ ܡܬܐ ܕܟܪܟܐ ܫܡܘ ܓܘ ܐܬܪܐ ܕܣܘܪܝܐ، ܫܢܬܐ ܕ1945، 24 ܒܝܪܚܐ ܕܢܝܣܢ. ܦܪܘܩܐ ܝܠܗ ܡܕܪܫܬܐ ܫܪܘܝܬܐ. ܫܢܬܐ ܕ1958 ܚܫ ܠܗ ܥܠ ܡܕܝܢܬܐ ܕܩܡܫܠܝ ܓܘ ܣܘܪܝܐ ܩܕ ܡܟܡܠ ܥܠ ܝܘܠܦܢܐ ܥܠܝܐ، ܘܫܢܬܐ ܕ1961 ܗܘܐ ܠܗ ܚܕ ܡܢ ܫܬܐܣܢ̈ܐ ܕܓܒܐ ܡܛܟܣܬܐ ܕܝܡܘܩܪܛܝܬܐ ܐܬܘܪܝܬܐ. ܘܫܢܬܐ ܕ1965 ܚܫ ܠܗ ܥܠ ܡܕܝܢܬܐ ܕܕܡܫܩ ܝܢ ܕܡܣܩܘܣ ܩܕ ܡܟܡܠ ܠܝܘܠܦܢܗ ܥܠܝܐ ܓܘ University of Damascus. ܘܫܢܬܐ ܕ1968 ܕܥܪܗ ܥܠ ܡܕܝܢܬܐ ܕܩܡܫܠܝ ܩܕ ܡܠܦ ܓܘ ܡܕܪܫܬܐ ܥܠܝܬܐ. ܫܢܬܐ ܕ1971 ܡܛܐ ܠܗ ܥܠ ܡܕܝܢܬܐ ܕܫܝܟܓܘ، ܗܘܐ ܠܗ ܥܒܘܕܐ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ، AUA. ܫܢܬܐ ܕ1991 ܒܕܝܪܐ ܝܠܗ ܥܠ ܡܕܝܢܬܐ ܕܚܠܒ، ܐܬܪܐ ܕܣܘܪܝܐ، ܐܘܢ ܥܡ ܒܝܬܘܬܗ، ܘܦܠܚܐ ܝܠܗ ܩܐ ܫܘܠܢ̈ܐ ܐܘܡܬܢܝ̈ܐ. ܘܫܢܬܐ ܕ2002 ܗܘܐ ܠܗ ܡܓܒܘܪ ܩܕ ܫܒܩ ܥܠ ܐܬܪܐ ܕܣܘܪܝܐ ܘܕܥܪ ܥܠ ܐܬܪܐ ܕܐܡܪܝܟܐ ܒܣܒܒ ܕܡܪܥܐ cancer ܐܝܬ ܗܘܐ ܠܗ. ܐܚܢܢ ܓܘ AMBSAT ܒܣܘܡܐ ܝܘܚ ܪܫܐ ܕܟܠܦܬܗ ܘܟܠܗ ܐܘܡܬܐ ܐܬܘܪܝܬܐ. ܐܠܗܐ ܡܢܚ ܠܗ ܘܓܘ ܦܪܕܝܣ ܕܫܡܝܐ ܡܬܝ ܠܗ.